ဟာဝင်းငယ်စားခရီးပါဘာဖြစ်ပါဘာနဲ့ထိုင်နေပါလဲဒီကလေးကငါငွေးပြီ ဟာရှင်လည်းပါပုံတော်မှတ်ကြည့်ပါလားဘယ်များကြောက်မလို့လဲပုံတော်မှတ်ကြည့်ရဲ့ကျုပ်ကတော့ရှင်လန်းတော်ကြီးကို အခါသားဝင်နီးကြီးရမှာဗောကောသမီးတတိယငငငငငငဟောတယ်ကောသမီးတတိယကြီးကဘယ်ကိုသွားနေနေမှာလို့ညကျုပ်ကတော့မင်းသွားမလို့ပဲပုံတော်မှတ်ကြည့်ကောင်းလေစွာကောင်းလေစွာအော်ပုံတော်မှတ်ကြည့်ဒီနေ့ဒီရက်မှာနက်ကတ်တရာဗာများထူးကြလဲဆိုတာပုံတော်မှတ်ကြည့်ဒီကျုပ်ပြောပြပါ ဒီကနေ့မွေးမယ်တာယောက်ကြလေးရာကောတံကြီးရဲ့အမခန်းချမ်းသာကြွယ်ဝတဲ့တထဲကြီးမှုတ်ချအိတ်ကဖြင်းနီးကလေးရမယ်
ဟုတ်လားပုံတော်မကြီးဟာကြားရတာပုံတော်မကြီးရဲ့ဟဲ့ပူလာခင်ဗျာတသိကတော်ကြီးရှိကိုသွားကလေးမွေးပြီလားမမွေးသေးဘူးလားဆိုတော့အမြန်ဆုံးသွားကြည့်ပြီးအမြန်ဆုံးပြန်လာပြောတယ်ကြားလားဟုတ်ကဲ့ဟဲ့ဒီအိုယောက်ျားလေးလားမိန်းကလေးလားဆိုတော့တခြားကြည့်ကြနော်ငါဒီညားဆောက်နေမယ်ဟုတ်ကဲ့စီတော်တော်တော်哦တတိယကတော့ကြီးမှလဲကိုဝင်ကြီးနဲ့ပါလားငါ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 ဟုတ်တယ်ပုံတော်မကြီးနေစီလာစီကြီးဗျဟိုပုံတော်မကြီးပြောသလိုဒီနေ့ဒီရက်မှာတတိယကတော်ကြီးကตาယောက်ျားလေးမွေးလိုက်လို့ကတော့ပုံတော်မကြီးကိုလေကျုပ်ကအတပြာငွေတွေကိုလက်ဆောင်ပနာဖြစ်ပေးဦးပါตาယောက်ျားလေးမွေးပါစီပုံတော်ကြီးစူတောင်းပေးလိုက်စူတောင်းပေးလိုက်မယ်ငါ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 ကျုပ်လည်းအခါဆောင်မယ်နောက်ရနေပြီမဟုတ်ကျုပ်လည်းတွန်းနေကြည့်လိုက်ပါဦးမယ်ငဲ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 ကောင်းပါပြီဘုရားမကြီးကောင်းပါပြီအဲဦးကြတဲ့မွေးရတီးပြီဘာကြောင့်ဒီလိုမကြမ太太哈不太哈不了好好等克里里啊戳嘛戳太太你死就呗我嘴巴里我戳你啊嘴巴里我戳你啊哈然后要家里不喂我哈啦喂你我我不会这边边挂嘴巴里我戳你啊我哪里堵了把我鸡丢了嘞哼不来就那谁姑娘比我的没啊的挂哼这个路要嘞今天把我喂的了我没丢我提起我တစီရောရဒီနေ့မမွေးအောင်တော့ออกมาပဲမွေးခဲရမယ်ဟေ့ဒါအိတ်သွားပြီကွာလာတစီရောကြီးဟာအဖဲကျော်အပြစ်ထွက်ပြီးနှမ်းရှောင်းနေရတာလေမွေးကလေးခွားကနေကြီးဒီအပြစ်မအီးတယ်တစီရောကြီးရဲ့哦တထည့်ကြီးရလေလေမွေးကန်ဤဖွားကန်ဤဆိုတော့မွေးရဖွားရလွယ်အောင်နောက်ပြီးလေကောင်းလေတန်လဲရအောင်လို့အပြစ်မလမ်းထွက်ရှောက်နေတာပါတထည့်ကြီးရဲ့ဩတထည့်ကတော်ကြီးရဲ့အပြစ်မအေးရဲ့တထည့်ကတော်ကြီးရဲ့ဩဒါနဲ့ဥမတတိရတယ်ဒီကတော်ကြီးဟိုဒီနေ့မွေးသေးဘူးလားဟင်ဒီနေ့မွေးမဖြစ်မှာနော်ဒီကတော်ကြီးဩတထည့်ကြီးရလေလေဘယ်လိုလုပ်ဒီနေ့မွေးလို့ရမှာလဲဟိုလက်တယ်ဒေါ်မခပြောတာတော့နောက်နှစ်ရက်သုံးရက်နေမွေးမယ်လို့ပြောတာပဲတထည့်ကြီးရဲ့ဟာတတိယဒီနေ့မွေးမဖြစ်မှာနော်ဒီနေ့မွေးမတတိယတော်ကြီးရဲ့တတိယဒီလိုလောက်ပါလားဘယ်လိုလုပ်မှာဟုတ်ငါပြောသည်မဲ့မဲ့တလုံးကိုရှာအဲ့ငါပြောသည်ကိုငါစားမှာဟာတတိယစားလို့ဘယ်ဖြစ်မလဲတတိယစားလိုက်ရင်အားရဖြစ်လာပြီးတော့တော်အဲတတိယစားလို့မဖြစ်ပါဘူးဒါဆိုရင်တတိယတော်ကြီးကိုကြွေးရမှာလားတတိယကတော်ကြီးလည်းစားလို့မဖြစ်ဘူးဟာအဲ့ဒါဆိုရင်အဲ့ငါပြောသည်ကိုငါဘာလို့ရမှာလဲပုတ်လာရဲ့ဩအဲ့ငါပြောသည်ကိုတတိယယူပြီးတော့တတိယကတော်ကြီးကိုအိမ်ကန်းထဲကိုပေါ်တော့ပုတ်လာငါပြောသည်ကိုယူပြီးတော့ဟိုတထေးတော်ယူအင်္ဂန်းနဲ့ခေါ်သွားဆိုတော့ဩမင်းစကားလူကြားလို့မကောင်းပါဘူးပုတ်လာတထေးရလဲကျွန်တော်စကားမဆုံးသေးဘူးလေဆုံးအောင်နားထောင်ပေါ့အင်္ဂန်းနဲ့ကိုသွားသွားပြီးလို့ရှိရင်ငါပြောသည်လေးကိုအခွန်နှွားနှွားပြီးလို့ရှိရင်ဗိုက်ထရခလေးလေးကိုပြလိုက်အဲ့မှာဗိုက်ထရခလေးလေးကငါပြောသည်ယူဖို့လက်ကလေးထွက်လာလိုက်အဲ့တော့တထေးကြီးအဲ့လက်ကလေးကိုဖတ်ဆိုကင်ပြီးဖတ်ဆိုဆွဲထုတ်လိုက်အဲ့ဒါမွေးပြီပေါ့တထေးကြီးအာအေးပုတ်လာမစ်တော်လေအဲ့ဒါဆိုရင်နံကပြောလို့ဆက်လိုက်ပါကွာမြေတော့ချမယ်ဟာတထေးကြီးလည်းလေဒီအယူပုလာပြောတဲ့စကားတွေကိုဘာတွေယုံပြီးရှောက်လို့အောင်လို့လဲမဖြစ်နိုင်တာတော့အော်ဒါနဲ့နေစားမအောင်တထေးကြီးတထေးကြီးကကျမကိုအခုဒီကလေးကိုဒီနေ့မွေးခိုင်းနေတာဘာအကြောင်းများရှိလို့လဲတထေးကြီးရဲ့ဒီလိုတထေးကြီးလိုလမ်းမှာပညာရှိဘရဟိတ်ပူနာကြီးနဲ့တွေ့ပူနာကြီးကပြောတယ်ဒီနေ့ဒီရက်မှာတားယောက်ျားလေးမွေးရင်ကောတန်ပြည့်ရဲ့အချမ်းသာဆုံးအကြီးကျယ်ဆုံးတစ်ထည့်ဖြစ်မယ်လို့ဟောကင်းထုတ်ထားတာအဲအဲကြောင့်မလို့ဒီတစ်ခါတော့ယူဒီနေ့မွေးပါလို့ဆိုတာဒီနေ့မွေးမင်းနော်ဒီနေ့မွေးမင်းနော်အော်ဒါကြောင့်ကိုဒီမှာတစ်ထည့်ဒီကလေးကိုကျွန်မဒီနေ့မွေးလို့တော့မရသေးဘူးလက်တယ်ဒေါ်မဲခါကြီးပြောသလိုနှစ်ရက်သုံးရက်လောက်နေမှမွေးမှာကြာပါတဲ့တထေးရဟိုဝက်ချံညစ်တယ်လို့ညစ်ထုတ်ပြလိုက်ဟဲ့ပူလာနေပြောတယ်လို့ဆိုရင်ငါ့ကိုတောင်တတ်တယ်လို့ဖြစ်နေပြီဟဲ့ကဲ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 ဒီလိုကြုတ်တည်ကြုတ်ဘာလောက်ရမလဲဆိုကြုတ်ပူလာရတထေးငါရဲ့ကြွန်ကာလီကိုတွက်ခေါ်လာ
เดี๋ยวจะส่งรูปไปพี่อ๋อจีนี่มือเนี่ยตายเอาจากเลยอู้มาตัวตัวเอาชาวอยู่เวกันเลยแต่ที่เจ้าหน้าตัวเวลุไม่ยากยากงั้นงั้นไม่ยากกาลิโอไม่ต้องขอละเข้าใจเข้าใจโอ้ พี่อะคลีไม่มาชิลูกูได้ช่วยเนี่ยละคลีไม่มาชิลูดีแล้วมาดูฟ้าลงเลยโอ้ถ้าสุดดีคลีอะพี่อะไม่รู้ยาวละดีไม่ได้มาไม่บอกก่อนนะพี่ถ้าสุดดีคลีอะที่มีมือเด็กคลีไม่พี่อะที่มีมือเด็กคลีไม่พี่เป็นนี่มือเด็กคลีไม่ฟ้าลงเลยถ้าส่วนดีคลีโอจีบอยู่เนี่ยที่มือโบตัวกูตามวิจิเอ๋นอ๋อไอ้เด็กที่รู้เลยบ้าละโอ้จะมาไอ้คลีย้อนเลยบ้าละเจ้าเล่ได้ยาวได้คลีอะเจ้าคลีไปเลยมาไปอู้ย้อนเลยไม่ยาวโอ้จะม
喂，哈，我欠他币，我欠他币，我退给你。 咖喱，你妈的，你弟弟也没得打药家哩。哎，别，咖喱，哈，哈，就是要鱼儿，这种都可以。哪个呢？哪个呢？我看是这位，就是要鱼儿。哎，今年啊，下雨哦，地里有，搞得干了，你别来，好的。 打理我，搞得家里没别人，还咖喱，听到没？我也打理我，搞得家里过完了，咋了？好干吧，可把没得皮，搞得家里可把。对对，搞得家，七十二一个，这弄得可以，这弄得可以。切，搞得家，弄得可以，七十二一个，要命的哦！还有这么，要家里没干，不留了嘛哟。 给小家里的，没一个没事。这个里头的车打不来呢，昨天后，这车给多一个，没开的没一个没事。这路里的高德干呢，他没有被砸了。路，这车，这老天爷的也打了我。 这个老爷，过地里头，爷爷别打爷爸，爷，我你想的你也打我这个老爷，我你想的你也打没，不如打马龙的这个爷，这个老爷，爱情上嘛，这个老爷，哦，这个老爷，要家里边皮皮，每个里边皮皮，这嘛这个老爷，每个里边没个人了嘛。 不让我搞对的，这个老爷，这路里搞得个，这个老爷，这一路也，说他妈我他妈皮皮薄，这个老爷，哈哈哈哈哈哈！大妹，大妹，不了，我业绩都变了，乖，把门撇了来嘞。大妹你也搞到，阿姑，我那边没娃那边家，好了，把你那个，我找家里，找家里。 小家里，小家里，孤独的嘛，现在那讲，俺老么撇的，高端毕业，他天机啊嘞，那要撇的，哈，哈哈哈哈哈，俺大爷那撇呀，俺大爷那撇没。 家中人，他这高德干里啊，没有了。啊，几岁？几岁没说了？高德干里，大别没说的，他过了。好的，大别没说了。
ฮ่ามาเลิกวันนี้แต่ที่เย่ก็ตะการีแต่หน้าบาร์เลยหูแต่ที่มาไม่ได้จริงเลยเจ้าหน้าไม่ได้ไหมเฮ้เจ้าหน้าไปเลยเจ้าหน้าไปเลยปุ๊ดละเดี๋ยวไปสับไปเถอะไปเถอะฮะก็ตะการีเนี่ยปามาตัวจิ๋วนี่ไปสับไปเถอะไปจ้าบ้างไหมปามาตัวจิ๋วไปเถอะไปสับไปเถอะไปจ้าบ้างไหมปามาตัวจิ๋วไปเถอะไปสับไปเถอะเฮ้ยท่านเนี่ยนายเจ้ามากาลีโยกเว้ยชิบาร์เนี่ยแต่ที่ชิบาร์ ใครได้ชิลูล่ะเจ้าเจี๋ยลิเจ้าเอาใครมาโอ้แต่ที่ไม่อยากวิ่งอยากวิ่งซะป้ามาสู้เจ้าเอาคนลุกไปบ้างไหมโอ้เฮ้ยปุ๊ดละไม่ใช่อะไรบลูสกายเลยเฮ้ยโหยอดดีเยอะเนี่ยไม่เอามาใครมาอู้ใส่ชายอะไรก็ไม่เอาไม่เอากาลิวใครมีเขาเด็กกาลิวใครอ่ะ ที่รอยอะไรตายอยากจะลืมมือเลยสิงั้นมาตายเนี่ยพี่งั้นเย่ตายเนี่ยนะที่พี่ที่ก็ต้องการที่ต้องพิสูจน์ มาเล่นนี่ยังไม่จ้าที่ก็ตะกาสุดเป็นคือรู้ดูคลีนูได้เช่นยังไงที่รู้คิดอะไรกันไปบ้างกาลีอะไรกาลีนูไม่ได้ด้วยเอาไว้ส่งยูอาร์ดีอาร์เอ็มว่าจังสิ ว่าเช่นไอ้ลูกตัวเปียโดนัวรีทว่าลาบีโคตรกาลิโอแต่เนี่ยโคตรกาลิตีตัวมาบ่แต่ที่นี่ไอ้ที่ลูกตีตัวได้ขาดใจโอ้แต่ที่นี่เลยเงยจะตัวมาบ่นัวบาปลุงเงยจี้มาเลยโคตรกาลิตัวดูนัวนี่ลูกตีอะไรแต่บาปลุงเงยจี้มาเลย เฮ้ยมีอย่างเงี้ยเช้ามาไม่สุดเฮ้ยมีไม่สิเลยว่ามาบอกถ้าบอลลูนเงี้ยจี้มาเฮ้ยบอลลูนเงี้ยจี้มาเลยเฮ้ยกาลีมาเดี๋ยวนี้มามีเฮ้ยมามีกาลีตีมาเนี่ยจะอะไรเขาแค่ว่า เขาเก็บอะไรตะเทมิงตัวตะเทมิงเงยมิงอยู่ตัวเลี้ยงไม่ยาวโอ้เงยมิงอะกงดีเลยตัวจะตะเทมิงเด็กพี่กันนี่นับพี่มาสู่รูปย้อนนี่นะฮะเฮ้ยปุ๋ยละเด็กพี่กันนี่นับพี่มาสู่พาเลยตัวจะมองฮะคลิโอว่าไปดูตีดังจะน่าเด็กพี่ อากูแต่ที่ไม่ยานี่เงยเอวจะมาสู่วินิจฉัยนะทับเย่อะไรนับเย่ลูกโยละปุ๋ยละเมื่อไปสับไปเท่าไรเมื่อไปสับไปเท่าอยู่งั้นเสียกูจะทดสอบนะกูจะทดสอบไม่บุหรี่แต่ที่อ๋อไม่สับไปเท่าเหรอปุ๋ยละเฮ้ยเป็นแบบนี้อ่ะผู้ยังกันเนี่ยมาพี่ได้หรือเปล่าฮึบุหรี่แต่ที่อยู่ลาเจเนโซเนี่ยไอ้หม้อเนี่ยเส้นเล็ก ลีกันนี่เปลี่ยนจากพี่เย็นหนาเที่ยวพี่ได้พี่เปล่าเปลี่ยนเปลี่ยนไม่กูละฮะเราเล่นเสียบยาเสียบยาเนี่ยบาดคุ้มมาโอ้ตีชาเราไม่ติดเอ๊ะกูละอ๋อมีตัวรอกว่าตัวรอกว่าไม่ใช่ตัวรอกตัวรอกว่าไม่กูละอ่ะแต่ที่มีบาปานะพี่โอ้ยอาชีพตัวยามีชีวิตตัวรอกตัวรอกอันนี้กูเจอเรื่องกิจสารอยู่มีประตูมา ปั๊มจุ้งเนาะจ้าเจ้าว่าแต่นายอาชีพคนไหนนอกคนไหนเนาะเนเน่เปียวโอ้ไม่เอาแล้วกว่าเฮ้เฮ้ไปไปป้อนช่องเขาไปทำอยู่กันโน้ตอะไรกันรู้
Hmm? Mama ya, kau tak kali bu, kau lah bu. Mama ya, mau orang. Lu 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 ni cari, kau tak kali bisa tu, bukan iba lah. Ini macam mana? Pasti tu jen. Mama awak mana? Mungkin sakit ini. Oh, apa sih uia? Kau tak kali, kau tu apa? Tahu muiyo mana tu? Kau tak kali, mesti um, mesti um, mesti um ah. Tapi hidup yang jauh macam. Kali ni ada lom dekai ni cuci ya. Dia tu sana kali wa. Mana muat tuan ni jumpa sih? Atau kau ni ada tabah? Bicara ni aku bukan. Mama ini luri ya, luri ni kerip besar dia macam. Bapa sih beli, mana thay lu, mana sih jauh, mana mui dah. Ba, kau tak tahu, mama iya kuat halu betul. Tapi lo, mama iya keliru luri ya, muda itu. Hola kali. Hola ada betul, bu, adi nak do, bapa sih uia, adi keliru kau beli, mui sah lah bay. Oh, kau tak mati itu macam ni, kau tak mati itu macam, kau tak mati itu ya me, kau tak mati itu ya me, mati itu macam itu ya me. Kau ada teh iye, aku lagi lu doa bibe, tu baru teh teh sih sih, thalai baru. Kau dah ada teh iye, aku nuapan sih ane biro kau tak kali ubi dah lagi, nuapan umi ame ada waro, tu ada bau biro sihirah bo, aku lagi lu biro biro. Hei kau la, ni ini dia. Ini mah yowi tiga aja lah, he? Tiga aja lah. Kali, atas biasa orang tu juga orang nuapai sih sih tua. Kalau atas biasa orang tu pergi yang orang juga. Kalau paman ni paman lagi, cakap, ni apa tadi mah? Okey, apa tadi ni? Cakap mula kali. Malu tadi ni saya cakap nanti ni no. Aik kalau mula mui buat tu, ni ni ngan mata unci no. Pula. Tua, ini saja sih, lulu. Tua. Mian orang tak kau nak lepas. Mian le jauh lah. Ia nama ia le jaga sah sudo. Mian nuar orang cai tau biro kuah. Ui. Ba, kisah ni sih lulu dah nama. Oh, lepas ni keliru jenuh pasih. Lepas ni keliru jenuh pelak. Okey sih. Jangan faham gue, ngan itu lu yadar ada keliru. Tapi mah, pita uang pita hari, kuma lu jenuh mian aku gue. Cuma aku, lepas kami bau. Tapi aku mui bima me. Mui bima. Tapi aku bima me ya aku tak nak mai. Mui orang mui bima. Luti mah cakap lu pita hari dah mah. Aku mah bian lu jenuh, me ya aku tak nak mai. Jual lu jiwu tenai. Tapi mah bahaya tuan itu. Tapi mah tiada. Hebat le. Tapi uji bima le usai. Tapi kuma mah hebat. Ada cuma mui le keliru mah hebat. Keba. Cuma hari le tapi siapa bia jenuh ba. Hari ba. Ada bia ada tang titi ba. Tak jadi cakap. Hebat esok. Hebat. Nyai bala. Kek kek kek. Kau tak bila? Tak jadi cakap nak bila? Kau tak kah? Kau tak kah? Jangan ngah belu tayar. Ha? Jangan. Kali. Baru kau dah bima. Nenek ayam terdeh cie. Kau dari lego sih ne? Kau yang kau main tua jah. Aici ma, lelang jauh ma, di liu tua biyo, boleh pun cara. Ho, ho ke apa tu? Tiada kata tiu tizia, kali, di liu, le cai tu, tibi terjadi pi ma, ni biar lagi kan? Ho ke apa tu? Mana biar mana, muda lu liu ada cie. Tua biru. Okey, baterai. Hotakah, hotak. Jangan cuci kambing. Roti.
自由自己这样嘛，自由自己这样呗。 是什么老板？嗯，这他妈谁来的？哦，克里奥搞到的。你这他妈六零啊？克里奥没我考到边吗？你这看来高登咖喱，没对边。嗯，不行不行，第一讲不听有偏表嘛偏。不咯，第高登干嘛对边了咖喱耶？哈。我怕来的飞。 这他妈，那是毛路面啊！阿哥生气了一点啥嘛？他六岁多了，从那太路亚来，他六为啥没住？考到完了没？哦，没脾气，没脾气。嘿，咖喱，我这边长路太没来面，那他妈现在，嘿，昨天没吃别走没乖。好，好干嘛的嘿。 对嘛对吧嘛，我下来干了。我给他洗了，没有了，叫我弟嘛。在厂里没帮，怎么地他六边我进路吧？啊，没有那帮边，边嘛没地边的，就没有那。没帮行，俺来怎么可以吧？怎么嘛哩，可以我弄阿基罗嗦比较，怎么没地方哩，多六边他路，我怎么地地就来那个了吧？啊，没有那，没有那，边嘛边那。对嘛，阿这边，他厂里地嘛。边，这边他厂呢？厂的。啊，没阿一边的，给要。 咖喱，咖喱，你变了嘛嘞哈？起码搞得咖喱哦，这天呀这边我背不着，这边我开路，我也变了啦不？哈，这搞得咖喱啊，没得得乌啦哈？没得得乌，这咖喱呀，这都碰见季节咖喱哈。嗯，大早上提了路，爱咖喱乌，我背来，背了这天乌爱咖喱，这都还比路表来不好呢嘞。啊，别别没嘞哈。 这天一熬，这边我背不着，跑回看你了路，还边回来了哈。啊，你那是干表来家的，我多了没？哈，你这天一来哩，来来来，老王们该走，看看人老的，你看你了都蛮白皮，很吃啥来病哟？哈，你这看来没白皮，我说。 这个刘我不如打哑巴，哎，咖喱，我今年你会比他忙乖。怎么今年比也没输赢？我这个刘，果然没打那个，刚没听那个刘。啊，不如，那是看你二路路那个叫那咖喱耶，哎，个刘我打来路西，水难道一样，家伙的，哎，有没有对这个刘？ 这些实实在在话不拿出去，那我刚才嘛，就去，俺拿不过大的，我外在家嘛不好嘿，啊，咖喱耶，你别来讲，我阿爹是往爹用那么讲有骗你嘞嘿。怎么嘞？哎呦，讲明白，背的路啊，大哥。好比，好比，这个嘞哦，丁彦公是啥米嘛？大哥。 嗯，丁彦公是啥米？是不？这大的亏呀，所以讲改价杀价人，哈哈哈哈哈哈！你搞得个，别装吧，再别么些人了，哈哈哈哈哈！都有这样没？哈哈哈哈哈哈！好嘞，大弟，哎，你这讲我们，哎，你改价所以讲杀价是道理，他你搞得个哩，别装么变心了，咱们莫着吧。哎，好的。 这家伙的，咖喱，我吃吃没？等一下你的啥米嘛，多别吃了咖喱。好个吧，大弟。嗯。不吃。 巴掌面的老张买面了，来不及。巴掌老张买面了，是。我最近手里搞的个。
ลูกตัดแต่ไม่ตีอู้ตีกรอยอ่ะแต่จะมาจับไม่เนี่ยตีกรอยอ่ะฮึตีไปจู่มาการีอู้ตีไงก็มาตัวบีสุดจะขายบีบีหมดละคุยเรื่องอะไรซะลูกตีบีหมดละตีอีกอ่ะฮะเบียร์ตียามาเลยตีกรอยอ่ะคุยเรื่องดีกรีอู้ใกล้ผู้นี่จ้าตีกรีอู้อันนี้บีมาตัววารีอู้ห้องลูกแล้วทารีอู้มาหน้ามาเก้าอู้ตีกรอยอ่ะฮึเข้าละ คุยเรื่องอะไรที่คลีเลวอาการคุยปีนี่จ้าเลยสิโรที่คลีฮะตีบัวก้าไปลูกกู้ดูมีอะไรลูกแค่รู้เรื่องไม่ตีกูเนาะแต่ที่คลีอ่ะเนเน่ย่าคลีเราไม่เชื่อไงพงกันนวดยาจีมาเรคลีไปเชื่อไหมโอ้ถ้าเรียนมาเก้าเดือนที่คลีเราเย่แต่ยังงงมาใส่ลาเจ้าเนี่ยใส่เจ้านายใส่มาอีอ่ะไอ้ที่คลีว่าบี นู่นเราได้เลยเด็ดเด็ดเลยอ่ะฮะถ้าส่วนที่คลีอ่ะตัวเราตัวเราเนี่ยมีอาชีพนี่มันทำไม่ติงเนาะตีมันต้องไปไหนรู้เชี่ยมันต้องไปไหนรู้โอ้ไม่ใช่เราอย่าเลยตัวเราตัวเราเขามาการเราพาไปพี่จุดที่คลีอยู่ไม่ได้ก็ต้องไปยัดตีอ่ะก็ต้องไปต่อมาก็ต้องไปที่จะมาขึ้น哎，猪狗，猪大狗，大狗大呀没？猪狗大没？大没？给，我的咖喱，你来那个，别了那个，进了那个，给，挂了哟。哈，你以为我们家的？这边我爹的吧？ 嗯，我搞的嘛，这边没得病，搞的咖喱我都爱你吧啦。嗯，你这咖喱搞的咖喱，别别，嗯，别别别别别别，你这咖喱嘛，这天有多变变，我好骗。嘿，咖喱，你看到这边没啦？嘿，哎嘞，你那边呢？吃个饭不啊？别吃嘛了，隔离病呢，路基上嘛，别吃，哎呦，这吃，阿达的吃皮皮啦，别乖。 咖喱，你对象我爱老母几个啦？嘿，母几个话的？哎哎哎，咱们可怜，没得有。爸，哈，不对，哈，不把老母的了嘞，咖喱，那叫什么？把老母的了嘞？嘿，怎么，朝天后边菜的，叫个爸妈抱你的，这边的父母嘛，可怜电话来的嘞。哦，咖喱，哎，这边我电话，哎，这边我这边，你这边有个有那咖喱哎。 这嘛，有么老牛肉嘛哩？我口子嘛，第二个小辣椒，这边没得别个，修多买的哩。哈，多多，阿这边呢，搞得个，哈，咖喱耶，俺是要闹得，阿这边阿这上头太油逼哦，我口子嘛，多样些，比一个六。 没呀呀，我个嘿，没呀呀，我个哈。明年个，今年也是啊，明年还没呀着没过。今年俺老王我还没考到过，没把握过。明年啊，这边妈妈白路不路绕来，跑不着咱毛过。阿妹，毛的，别骂对吧？老多对了不？对了。没呀，把给咱洗了的。好，这么这个六边我就不吧。这个呀，没呀可以的。好吧，行，这么也可以吧？这个呀，把这个这边毛养你了的。 好，阿拉来，我这么爱表你的，阿姐妈哩，送送你这刚要拉表哩，我吃多少表？阿拉这边妈妈多点拿给了吧？阿姐妈，别别钱，拿回家吧先。阿姐妈可留表没吧？啊，别别留表没，叫我那抬着叫伢子，没有别的么子吧？好，这么阿拉刚没办，我先我这边别办没。那办了嘞？这边这趟第一把吧？这趟了？好，有有有有有。
大爷，你给我搞这个，你把路给我切掉嘛？嗯，嗯，有啥嘛？把路切掉你。大爷，你呀，我也答应，搞这个是嘞，就光。 太大了，地球光，怕冷吗？高压路在哪里？为啥？他打你呢？打人吗？你给我人来不？我打人来不？我在搞，怕没啥。怕？打的，故意搞这个呢？ 你给我一人谋，怕哪怕？怕，怕，被送到你那边，提着干米粒表来是吧？怕没用到我边，那边叫嘞，打那鬼搞得搞，你给我一人谋不？怕路表来嘞，怕，打，打到爸爸拿不来那又怕，大爷。 没用他表妹，我答应皮带，你呢？如果我这个，不都不得要得？怕么债？怕么债？怕呗皮带怕呀！大二哥，故意搞这个，你给我一人来录呗，省钱嘛，怎么谈的？ 当然，你跑出来的，谁他妈没他们？哦，哼，没过，当然当然过。我是干表的，当然，我怕表的，我搞这个答应我，表没有人哦。 我这家里，郭大哥比谁谁还干嘛？是不是？大爷，那当不了了，大爷，那，那不要把我派，苦不了了，不要，那我来没有，白了嘛，不要派。我答应你，你就讲郭大哥呢，你不认了，当我的气啊！ 那什么狗？你给我一个老狗跳过，不跳。对，俺这边谁故意来了？我问一下。哈，是我的。哎，我来了，这个。 那么多呀，多呀！下面的天爷，看到出来了呀，那不就弄哪个嘛？我的天爷，要得嘛？我们家把给咱们去。这是就随我天爷呀，阿姑你也住当年了呀？不如姑你用伢来的天爷。哎呀，这啥？就我天爷一张哦，六零表掉过，啥子账呢？六零。我天爷呀，S3呀，真的。 这个什么地方？天呀，不留啥牛也比俺们了。第三个，我听的是要得看，我听的是姑娘的，地方是。
กูจะยอมยาสิเนี่ยอุทิศเองกิสาเรื่องอารมณ์ปีเมียตัวเด็กค่ะอุทิศเองอยู่จุดอัตพยาวิมีฮัสวะจุดปีวะกูกิสาเลยอุทิศเองอยากกูยิ้มแล้วมึงกูยิ้มด้วยสุดจุดปีเดียวสิอ๋อแต่ที่ยังแต่ที่ยังจะกูตีแล้วตัวสุดแล้วเนาะจุดก็ตัวมาบ้าแต่ที่ยังก็ว่าอีกก็ว่าอ๋อ ฉันเอาคนสุดบ้าแค่ไหนสิปัจจัยมาตั้งแต่ไหนดีอะมันเนี่ยมูลินะที่มาชิมมันชิมก็ส่วนถ้าจะมูตายก็ต้องเอาอาพ่อใครมาขอเงินเขาพ่อเลยนี่เรียกสวยยังไม่ได้ไปสวยไหมสิ พ่อพากันจะสิ่งนี้ฉันเอาใครมาจะเอาลูกไปบ้างไหมอีตายพ่อยี่ชายสาวตอนนี้อู้พ่อยสุ่ยรูปพี่เถอะอู้ที่ไหนจังตายยังไม่เปลี่ยนตายตัวมาเสียอะไรตายตายตัวไหนตัวไหนมาเนี่ยโอ้ตายที่สาวเราแล้วมาประตูเราเปียกไปเปียก ไปทุกอย่างยี่ยี่สิบตายก็ได้ตายจะมาไปฉันเอาตัวไปเปลี่ยนไปเปลี่ยนไปทุกอย่างไปได้มาตายจะมาวันนี้ฉันมาอันนี้กินบิสมิลลาห์ตายก็ได้ตัวไป ゴタカ。めっちゃかまめて。え、かて。め、てよてじやめ。てよてじやめ。め、てよてじやめ、ゴタカ。てよてじやめ。 小子，你咋？小人来不认得你，追东门来捡的。谁吃吧，杨英爷？地盘越来越旧，杨英爷在表，别的吃我们就亏没了。那是杨英啥味的？哈，罗爷多少遍问过杨英爷，该杨英爷来记着。 小兄弟，你把那羊肉小面，小面这边的白肉片，对吧？羊肉，就个，搞蛋米的菜鸡也打出来，羊肉地的喏，地的，地的，地把路阿特别的点到你，照顾没有路了，羊肉，羊肉没有羊肉，小面是嘛？小面这边不一样嘛？哦，外边嘛，一来找你路，外边没羊肉，对，那退个啥来嘞？好歹归个的，归来找呗，你那退不了，不会嘛？我们那小面归家，阿拉。 你这咋不会？不玩命不玩？啊，你这不，我有，我也是有啊，我昨天是嘛，怕三老被看到了。啊，哎，上你这咋不玩命？哎，哎，我不得了，你这地的，啊，你家啊，我地少，哎，我养活我嘛，你这咋不玩命？哦，没路不吃命，啊，鬼都没吃嘛，你这，哦，你退到鬼那样个啥？啊，吃饱了你的，啊，吃饱了鬼也被逼。啊，你这，不玩命，现在干嘛去了？鬼你们上来。 好，贵点退了，那我们见着。哎，你厉害，你厉害。
ဘလို့အကြောင်းကိစ္စများရှိလို့လဲမောင်းလို့ကျွန်တော်ဟာကောတံတထေကြီးရဲ့သားပါအဖကဒီပေသာကိုပို့ထိန်တယ်စီလာဖို့ခံလို့ကျွန်တော်လာဖို့ရတာဟောကောတံတထေကြီးရဲ့သားအဆွေတော်ဥထိန်တယ်ယခုစာနဲ့လာသူမှာငါဤအဝဇရာသားမင်းဖြစ်ပြီအဲ့အဝဇရာသားဟာငါအချင်းချင်းဖမှန်ဒုက္ခပေးဝင်နေမှာငါဤစည်းစိမ်များကိုလည်းလောင်စားမှုများနဲ့တုံးဖြုံးနေသူဖြစ်တယ်။ဒါကြောင့်ဒီဝဇရသားအားသင်ဤအိုးဖုတ်တဲ့ထဲကိုအိုးများနဲ့အတူမီးဖုတ်ပြီးတက်လိုက်ပါ။သင်အားနောက်ထပ်အသက်ဓာတ်များကိုထက်မှန်ပေးပါဦး။ကျေးဇူးတင်စွာဖြင့်ကောတံပီတထေးကြီးဒါဆိုလဲအိုးဖုတ်တဲ့အိုးဖုတ်ရှိအောင်လိုက်ခဲ့ပြီတော့ကောင်းပကျန်းဆိုရင်တော့ဒီရက်ဒီဦးမလာဘဲနဲ့အင်ကိုတန်းနေမှာဖြစ်နေပြီ။ဆောက်။ဘုရားချုပ်တော့။ဒီပြန်လာကောင်းပါလား။ကိုတကကိုတကမင်းဒီတကပြန်မရှင်းနိုင်တော့ခုလောက်ဆိုရင်အိုးရင်တဲ့အတူမင်းပြကြတော့ဟောတထေးကြီးရတာဒီနေ့ပြောနေပုံရတယ်ပြောရမှာဗောပြောရမှာဗောဒီနေ့ငါအဖြစ်ချင်းဆုံးစံနာတွေဖြစ်တဲ့နေ့လေအဖြစ်ချင်းဆုံးဖြစ်ချင်းတဲ့စံနာတွေဘာတွေများလဲအဖြစ်ပြောပြတာဟုတ်လားမင်းတော်တော်ညံ့နေကောင်းမဲကွဟမ်ငါကလေးဘွားတွေဟာတက်လာခဲ့လို့မသေးတဲ့ခေါတကရှိတယ်လေအေးရှိတော့ရှိတော့ဟူခုသေးပြီသိပြီမနက်ကတောင်းကျင်တော်တွေ့ခဲ့သည်ဟဲ့ကမနက်ကတွေ့မယ်ခုတည်သွားပြီတည်သွားပြီဟောတကဟောတကမင်းဆိုရဲကောအာကုတ်ဟမ်အာကုတ်ခုချေဆိုရင်အိုးရင်နဲ့အတူပြာကြလို့ပြာချာလာနော်ကိုတကကိုတကဒီကောင်မိမပြင်းနေတာမသိဘူးဘာလို့မသိတာလဲတထေးပြောတော့ပြာပြစ်သွားပြီဟုတ်တယ်ဟုတ်တယ်ဒီကောင်သိရမှာမမကြီးဘာလို့ပြန်လာလဲမမကြီးဘာလို့ပြန်လာလဲလေပြောင်းလာပါဟမ်ဘယ်လိုပြောင်းလဲတိုင်ဟင်ပြေပြိုးသားမောင်ပြေပြိုးသားမောင်ပြေပြိုးသားမောင်ကိုတကရေဒီလိုဟာပါယကျွန်တော်အဖပေးခဲနဲ့စာကိုသွားပေးတာအလမ်းမှာနင်းနေတွေ့ရပါယအသူကအဲ့ထွေကစားတာရှုံးလို့ဆိုပြီးတော့သူစားနေအောင်ကစားပေးပါဆိုကျွန်တော်ကစားခိုင်းတယ်ไอ้สาวเนี่ยตูตั้วไปมั้ยฉันตั้วตั้วไปดาฮะฮะบ้าเอ้าวะฮะปูเลยนะนะเอ้าวะปูเลยปูเลยปูเลยกันกูตะกะ
ပေးခဲ့တယ်တော့ဟုတ်ဟဲ့ကောသားကျွန်တော်ပေးခဲ့တာဟုတ်မဟုတ်တော့သူတော့ပေးတာလေးပါဟုတ်တော်ရောပါဖိုင်ဟိုကျွန်တော်ကစားပေးတာနိုင်လို့ပေါ့အဲအဲ့မှာကျွန်တော်ညီလေးကိုထိုင်ဆောင်နေသေးတယ်ဖိုင်ညီကပြန်ရောက်မလာဘူးအဲ့ဒါကြောင့်အေုံများပြန်ရောက်ပြီလားလို့အဖောက်ကိုပြန်ရပါဟာတာကြီးကောသားမင်းမတော်မင်းနဲ့ညီလေးကိုစာပို့ခိုင်းတယ်ဟုတ်လားဟုတ်ဟုတ်တယ်လေပါ तू တော့ပို့မယ်လို့ပြောလို့ तू တော့ပို့လာတယ်ပါဟာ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 ခုနကပြတာခုပြကောင်းလာပြီပြကောင်းလာဟုတ်တယ်ကောတကရဲ့မင်းအဖတထေးကြီးကိုဆေးကူလဲအပိုးပဲသူဖြစ်နေတာကစိတ်ယောဂါကွာစိတ်ယောဂါဆိုတာတိတ်ကြောက်ဖို့ကောင်းတာသူဖြစ်ချင်တာမဖြစ်ရရင် तू ကဒီလိုဖြစ်တာအမားတော့အယူယောဂါပေါ့ကွာဟုတ်လားမင်းပြစပိတ်ထားလားအခုရငါတို့ထွက်သွားလဲထွက်သွားဟုတ်ကဲ့အာဖတ်ちょっと取ろう。မိုင်းရပါတထေးကြီးတည်တဲ့လူကလည်းတည်သွားပြီပဲတထေးကြီးတရားနဲ့ဖြေပေါ့ဟာကောတရားနဲ့ဖြေပေါ့ဘုရားညဆိုရကောတာသမီးမရှိရင်ကိုချင်းစာသမီးရှိတယ်ညစင်သာပေါ့နာတာရင်လေးဝိစာတတာခေါ်တကကြောင့်အပေစုံနဲ့တင်ပါစေဘယ်တော့တရားကြောက်အောင်ဘာသာကြောင့်ငါရဲ့သားရင်လူတို့လူမကြည့်ဟန်ဟန်မချစ်ပြီးငုံနေတာဒီကိစ္စတွေအားလုံးဘသူလုပ်တယ်ဆိုတာတထိတ်သိပါလေသိရဲ့ဒီကိစ္စရဲ့အလုံးဟာဟိုကျူကောင်ခေါ်တကကြောင့်ဒီခေါ်တကဆိုတဲ့ကျူကောင်ငါအိမ်ကိုရောက်လာတယ်ဟာငါ့ကိုအမျိုးမျိုးဒုက္ခပေးရတဲ့ကောင်မတရားမအောင်စိတ်ချတော့ကိုမတရားမအောင်စိတ်ချတော့ဟုတ်ပါတယ်တထေးကြီးကျွန်တော်လည်းတထေးကြီးနဲ့ထပ်တူထပ်မြခံစားရပါတယ်တကယ်တော့ဒီကောတန်ဒီပါဒီချိုးကောင်သိပြီးတော့ငါသားလေးတထေးဖြစ်ရမှာခုတော့ကွာငါသားလေးကသိပြီးဒီကောတကကျင်းတယ်တထေးကြီးဖြစ်တော့ကျေးတည်တည်ဖြစ်တော့ငါပြမခံငါပြမခံမတော်မပြမခံမဖြစ်အောင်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 ကွာမဖြစ်အောင်ဟေးမင်းတော့မင်းသွားတော့ကွာသွားတော့တထေးရလေတထေးကြီးသားတည်တာတဲ့ကျွန်တော်နဲ့ဘာဆိုင်လို့လဲဆိုင်တယ်ဆိုင်တယ်ဆိုင်တယ်ဒီကိစ္စမှာမင်းမင်းလည်းပါတယ်မင်းလည်းပါတယ်မင်းလည်းပါတယ်မင်းသွားသွားတော့ကွာသွားသွားသွားတော့သွားတော့မသားလေးမသားမသားလေးမသားလေးမသားလေးတရေပြမှာမသားလေးတရေပြမှာမသားမသားလေးတရေပြမှာမသာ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 းတရေပြမှာဟာဟေးကျွန်တော်ဘာလို့အခုလိုနှိမ့်နေပြီလဲ
boleh nak. Tengah tetap ada apa? Tetap ada gue. Tetap. Tai-tai ni lo gue. Tai kau tu apa? Mak tai. Mak kan ya tu siapa? Okey. Mak tai bau. Ayo di kusang lebih banyak. Hai, tahu apa yang dijual sama dua? Pakai mesui, tiada mempipi, cuma tuai yang mana pak? Tahu apa jual me? Apa apa yang sahre? Siang ye dijual ma, siang ni alam kainnya. Apa ya luyo, mega sih de, tu sih, ngatai sarang pupi aku he, oke papa, apa, sama biar mana apa ya, apa cang di yang suami, iku he. Jono, nanti itu aro, biar mama pergi tu luar sana lah. Tapi mama ayah saya tak kahre tu itu aro lah. Tapi, hidup aja malu tapi, ngah tapi kiri itu aro ni ama. Lila lila me, kiri lepas mama bawa tapi, me hidup aja tapi, ngah tapi itu aro me lama. Biasa mahu juga surah siapa ini, air biasa mahu juga mah, tetapi tu boga surah lucide. Apa yang nama, ngadai biasa lagi, ngadai u, luli demi siapa, biasa lima tadi. Okay papa, pak, cuma. Beni tua mana pak? Ngatai, mana pun mana, muda tua je kita. Biar senja sih, biar senja tua tadi. Okay pak. Pak. Tak apa ni mana? Iku eh, tak. Ngatai, cama, cama. อันนี้สักครั้งเปลี่ยนไม่เปลี่ยนอะไรบ้างมองบางทีสักครั้งฉันว่าก็แต่งบิดที่ยาตาก็ตะกับฮะก็แต่งบิดที่ยาตาก็ตะกับฮ่าตัดที่ยาเลยสาวสิจูดินเปลี่ยนมาบ่แล้วไม่ส่วนสาวไปตากูให้สูงสูงเลยเนี่ยจูดินซีเซนท่าละบ่ฮะกูแรงกี่สัก โอ้ที่รู้ว่าพ่อตู้เอ๋เป็นสามีมีกันเส้นกันดูสิสาวลับคนหนึ่งมาพี่รอสุราษฎร์เนี่ยบอกคุณมาโอ้ตู้เอ๋เสกมันจะที่เดียวสิเหรอไอ้มาจะชอบเวน้ามาสุดจนลากันแล้วเนี่ยเอ๊ะถ้าสูเลยเว้ยเอ๊ะสิสิน่าอยู่สาวไปต่อไปเนี่ยอารมณ์สิจะมีช่วยใจช่วยเนี่ยได้ไหมเจ้าแม่ได้ไหมได้ไหมเจ้าแม่ได้ไหมได้ก็ตามดีแต่ที่เหี้ยตาก็ตะการลูกคอเลย ตาเทจี้อ่ะเอเดียวนี่ลูกเอเดียวพิสูจน์ใครนั่นเนี่ยพิสูจน์เป็นเนี่ยลูกน้องจะตัวแบบมันมาเลยเอเดียวไม่รู้เอเดียวไม่รู้เราที่พิสูจน์เป็นเนี่ยเลยก็ตามพี่ตาเทจี้อ่ะ
ก็ตะกาลูเปียวบาดเลยมะมะเลยถ้าสวยนะมะมะเลยไปจิมาช่วยนะช่วยนะได้ไล่แค่นั้นโอเคมา ตุ๊กนาบลาบอเป็นมามาเลยไอ้เปียวนี่ไล่ตาแค่ชินะก็แต่มีตะเทยะตากูตะกะยุ่ยเลยอ่ะฉิเสียเลยหุเตมามาเลยเฮ้ยโยคลีอ่ะนี่ลัดตะปัดตาเลยนี่เฮ้ยตองชีบซูบมาเลยซาวาอยู่เลยโจจังตุยอ่ะบ้าจริงสาวาเลยตองชีบมาสู่รอ ตั้วอยู่ไล่โหลมาตอแล้วก็อเชิงเนาะอู้อยู่เยบ่าวมาเลยอ๋อชวนยายซาลาลิอตาที่จิเลยซาลาลิเนี่ยเตชาไปซะมาซ้วยอยู่ไล่ป่ะเฮาเฮาขึ้นมาเลยมามา เสียไงเมฆยกุสานะลาดูอามะเตมะชินตัดไล่อะเทพยาญาตีก็ตันตะเจอืมดีลุเลยกูก็ตะเมสาก็ไอ้ตอไปเลยสุเลยอีกานะสามตะพุเนี่ยดู ตัวสัมปชัญญะตัวตะเนสะตัวกวนตะเตยอ่ะหึพุ่งละมาดิถ้าซื้อดิลุเนี่ยตะหน้าจ๋ามึงก็มาดิดิลุเนี่ยตะหน้าบ่กล้าไม่ใช่ตัวสัตว์ตัวเนี่ยเดี๋ยวบ่มีเสียจอกเลยมึงตัวตะหน้าอีกชิ้นสุดถ้าจอกดีสาวมาดิกินยีไปละ ก้าวหน้าบ่มาดีก้าวหน้าบ่เอ้อดามาดีดิลุเลยอะแต่อันเนี่ยล้มหยอกมามาดีอุมักกะอุมักกะอ๋อหมองลุเลยบดุนะเม็ดตุ่ยจินลุเลยจนว่าก้อตันมีตะเทยยะตากอตะกะบาอะบ้าอุมักกะชีโซซาจนะปุ๊กไคลุจนเราละปุ๊กละบาอ๋อหมองลุเลยอ่ะ ก็ตันบีตะเทยยะตาเสียงไก่แม็กกะยะคุลาตูงาอีตากอตะกะอาสันนปุตตะเทตมีเนี่ยไถมยาลัตถะไปไล่ปากုံจ้ามีซีเอียมะโกงาป่ายไสนอยัวตยัวมะลัตส่องปนามะเนี่ยอะตะบยางวยมะโกชูบีกုံจ้ามุมะโกผีซีไปไล่ปาเจซูตินสวาภิ่ ก็ตันบีตะเทยจีฮะสาเรอ่ะหมาเรตายอ่ะတော့ลุบไปอ่ะมาบ่อมองลุเลยก็ตันบีตะเทยจีอ่ะจนุกกูยงจีอาโกใส่ชะลุไข่ไล่แต่โลตะคูอาลงปี้สงจนุกลุบไปอ่ะมาแกล่ะอโปตักก็จั่วบ่โอเคเฮ้ซีไก่แม็กอ่ะแม็กอ่ะสาเรมายีท้าได้ ไม่รู้เลยธรรมดาเลิกไล่ตาบ่ตะเทยะตะเทยยีไปไล่แต่สาตันโหตุยไม่ตึงติติชะๆโหลุไปไล่ตาตะเทยะฮ่าต่อไล่ตาแม็กอ่ะเยดาส่วนงอตะกาสวยกาเอ้ากอดาเนี่ยตะเทยเปี่ยวเอาแม้ตะเทยะสีไล่ตามาลิจับเป็ดไม่จับไปตะเทยะหึแม็กอ่ะสีไล่ตามาจับเป็ดไม่จับสู ว่าเลยแม่กะงาปล่อยตามาหุเฮาเดลีตะเทยะตะเทยยีไปไล่แต่สาไดตะเทยอีตากอตะกะเนี่ยตะเนปุกตะเทยตะมีเนี่ยตะเทยป่ายเนี่ยยัวตะยัวงวยอะเทพยาดิอยู่บิไถ่เมียลัตถะไคไล่ดาลีตะเทยะอะดาจองโบจับเปลี่ยนมาจาสีเดลูกเปล่าดาบ่ตะเทยะฮะแม่กะนี่เมม้าเนี่ยบีกวยนี่ม้าเนี่ยบีงางาเยไปไล่อะหลุบ่หุแม่กะเยเมม้าเนี่ยเดมะม้าบ่อูตะเทยะตะเทยยีไปไล่แต่สาได เอาไล่ตาลีตะเทยเยอ๋อมะหุเต้บ่าวแม็กกะเยงาเยไปไล่ตาเอาหลุบ่หุแม็กกะเมม้านี่เด้อ๋อดิมาจี้บ่าวอูตะเทยเยตะเทยยีไปไล่ตาสาไดแม่ลีตะเทยเยจี้บ่าวอูตะเทยเยมั่นซะเสียงไก่แม็กกะยะคุลาตูงาอีตากอตะกะอาสันนปุตตะเทตมีเนี่ยไถมยาลัตถะไปไล่ปากုံจ้ามีซีเอียมะโก
งาป่ายใส่น้อยัวตัวมาเล็ดสอบปนาเมียเนี่ยอะตะเปียงงวยเมียกูชูบีกงจ้าหมู่เมียกูผีซีไปไล่ปาเจซูตินสวาภิ่นก้อตันบีตะทีฮะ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 มาเยอะอะโลบ่ฮูมาเยอะอะโลบ่ฮูมาเลยบ่ฮูตาละกะเลยบ่ฮูตาเลยบ่ฮูมาเลยบ่ฮูฮะติโจกอ ติโจกองก้อตะกะตะปินเนี่ยก้อจรตะปินเนี่ยก้ออ้าอ้าอะมะเลยไปไปติริชาวเลยตะทีเยอะมะเลยไปไปติริชาวของตะทีเยตะทีชาวบ่าวเมกาชิชิมาเลยตะทีก้อตะกะงาชิโอลาบ่อขอรอลุ่นไล่ซะอ้ามะเลยไปไว้ทาละตะทีตะทีชาวของตะทีเยมะเลยตะทีชาลีตะทีเยตะทีชาย้ายให้กูล่ะหึมะเนี่ยย้ายให้ก้อตะมีตะทีมูเรตั้วโลซูเปีย ဟုတ်တယ်ဗျာဟုတ်တယ်ဟုတ်တယ်ဟာတထေးကြီးကဘာရောဂါများရှိလို့တော့ဗျတမားတော်တွေဘာတွေခေါ်ပြီးတော့စိတ်ကူးလိုက်တော့ရောင်းရင်ဟာကျုပ်ရဲ့တထေးကြီးကလေဘလို့တမားတော်နဲ့ကုကုမပြောက်တဲ့ယောဂါဗျတမားတော်လည်းကုလို့မရတဲ့ယောဂါဆိုတာရှိလို့လားရောင်းရင်ရှိတာပေါ့ရောင်းရင်အဲ့ဒါစိတ်ယောဂါစိတ်ယောဂါ စိတ်ကြောင့်ကုလို့မရတဲ့ယောဂါလို့ခေါ်တယ်ဗျာကျောင်းရင်တို့တထေးရဒီတော့ချမ်းသာကြွားရရပြည့်စုံနေတာပဲဗျာစိတ်ကြောင့်ဖြစ်တဲ့ယောဂါဆိုတာရှိလို့လားဗျာဟောရှိတာပေါ့ကငါပြောလိုက်ခြင်းနဲ့တော့ပြောပါဗျာကျုပ်ဘာမှမပြောပါဘူးကျောင်းရင်ငါပြောလို့မဖြစ်လို့ပေါ့ကွာပြောပါဗျာကျောင်းရင်ကျုပ်လှုပ်လို့ပါလေတကယ်လို့တကယ်လို့ပါဗျာဘာဗျာကျုပ်နေမှလည်းကျောင်းရင်လည်းလက်ထက်မှာကိစ္စဟုတ
ไปพิเศษชิวเลยสิทีนี้ขอตะกอขอรอลุไล่ลุจนุลาจนผิดไปอ๋อดาล่ะก้าวมิเลยขอตะกอเอาลุไล่ไปมั้ยลอสิรอขอรออีสร้างก้าวตะกอเนี่ยสาลีน้าไล่ไปเอาโหเกือบไปแล้วเอ้ยเมงต้องส่งไล่ไปเอ้ยเมกะ ไม่ใช่ป่ะแม่ขอรอลุไล่ได้ก่อนไม่ยောက်เตยอยู่ล่ะกวยจนเอาอถิ่นก็တော့ปู่มาจ้องกฤษดาทุกข์ๆชื่อนี่เลยมั้ยทีนี้อืมเกถ้าสมมุติแม่ก็เหรอนอกเดียวขอรอลุไล่ซ้ํามากวยโหๆๆโหแกจนเราမျိုးนอกเดียวขอรอลุไล่ป่ะมั้ยทีนี้เอ๊ะๆๆงาย้อกาแล้วตะเย็ดเนี่ยเตอูตู้ๆล่ะกวย เนียนเนียบ้างเนาะไม่ติดหรอกตะเทตะมี้ตะเทตะมี้หลุดไปซะไม่น่าชิโลบาละอสวยแท้ตะช้าတော့မဟုတ်ပါဘူးตะเทตะมี้อ่ะก้อตันจุยตะเทมี้นี่อ่ะตูตาก้อตะกาကိုအခေါ်တော့လွတ်လိုက်လို့ကျွန်တော်လာရောက်ချင်းဖြစ်ပါတယ်ကောင်းပြီလေကြာခင်မှာကျမခင်မကောတကာကိုလွတ်လိုက်ပါမယ်ခုလောလောဆယ်တော့စားကောင်းတောက်ဖွင့်များစားပြီးခိတ္တနာယူပါ ဟုတ်ကဲ့ပါတတိသမီးခုမေကမေကတတိသမီးအခေါ်တော်ဆင့်လွတ်ရတာနှစ်ယောက်ရှိပြီတယောက်မှလည်းပြန်မလာသေးပါလားကွယ်မင်းတေးသေးချာချာကိုပြောလိုက်တာပါတတိသမီးအေးဟာမလို့လေမေကမေက งาไม่ส่งไหนหรอกกูเอานอกแท้เดียวอขอรอสิ้นลุ่ยเลยติติชาๆเปียวบีเมียนๆเปลี่ยนล่ะแกโหลเปล่าจ้าล่ะกูเอาโหเก็บบาตะทีมิจนเราไม่ติติชาๆโหเปียวบีอขอรอลุ่ยไล่ป่ะมั้ยตะทีมิจนเราอะคู่เวขอรอลุ่ยไล่ป่ะมั้ยตะทีมิก็แต่มีตะทีอ่ะเจ้าก็อลนซ้อวานี่มีซะรอ ซ่าซ่าเนี่ยชิเมียวอ๋อซ่าลุตอกเลยได้ซ่าซ่าเราซ่าไม่ได้หรอกบ่าวยีรอบไปตอกเลยได้มาแล้วอ่ะสรุปเลยจม่าเข็มก็ตะกอกขอพี่จม่าไล่เข้าไปแล้วอือเฮ้เสียงไอ้แม่กาอ่าอืออะตะชูนี่จับพี่ม้อละอีเออ
嗯，我这个没要得了，乖。怎么又要你了？你怕的是？嗯，哎，我这个要你比较哎。OK吧，就要你吧。把这个的对面表妹，我来对面来。嗯嗯嗯，我表妹要去了，表妹，我表妹去了，表妹摸摸瓜，摸摸。不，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 不
ဟဲ့ဒါနဲ့နေပါဦးကွယ်ခုနငါခေါင်းကြီးဟာကျမတို့ရောက်ပါပြီဒီလိုပြောတာဘာလို့လဲကွယ်ကျမဘောတကရဲ့စမစိဟုတ်ရောထိတ်တော့ဟုတ်ဟုတ်ဟောငါလည်းလူစုံတက်ဆုံးပါလားကွယ်เออถ้าสู้เลยมาပြောมั้ยโอเคပြောပါပါကျွန်တော်နားထောင်နေပါတယ်ငါပြောတဲ့စကားကိုတည်တည်ချာချာနားထောင်ကြာဖတ်တဲ့ဤပြောကြရှင်းတာပြောပါကျွန်မလည်းနားထောင်နေပါတယ်ငါပိုင်နေစီးရင်ပစ္စည်းဥစ္စာအားလုံးကိုဟုတ်ကဲ့အာဖတ်တဲ့ချက်ကြလိမ့်မယ်ဘောစလိုက်နေနေပြောပါလေအဖမိုးနေမယ်နော်ပြီးရောပြီးရောမယ်ကဲအားလုံးကြားကြတဲ့အတိုင်းပါပဲကောသက်မီတထေးကြီးရာသူ့ပိုင်းနဲ့စီစဉ်အားလုံးကိုသူ့သားကောသက်ကိုပေးပါမယ်လို့ပြောသွားပါတယ်မမမငါပြန်ပြောမယ်ငါပြန်ပြောမယ်ငါပြန်ပြောမယ်ငါမဝါလို့ငါစကားပြောတာမဟုတ်လို့နော်ငါပိုင်းနေဖြည်းပြစီဥစားအောင်လို့ပြောရတယ်ခရရခုစကားဖြစ်မှာအဖမဖြစ်ရလေပါတယ်ဖောက်ခုလို့ဖြစ်ရတာသူစင်မကောင်းဘူးဘယ်ဟာအဖရဲ့စီစဉ်ပြစ်ခဲ့တယ်တာမလို့ချင်မဟုတ်ပါဘူးတိခင်ရတနာပါလေသူပိုင်းနဲ့စီးတဲ့ပစ္စည်းဥစ္စာအားလုံးသူသားကောတကောက်ပေးမယ်လို့ဒုတိယအချိန်မှာစုံအောင်ပြုံးတော့နိုင်ရှာနေရှာ